Christians have been found beheaded. Yes, beheaded. "70 Christians have been found beheaded." Yes, beheaded in a church in the Democratic Republic of Congo. Why is no one reporting this? Why does no one seem to care? Well, let me bring in Dexter Van Zyl, an expert on anti-Christian violence. 70 ईसाइयों को अगवा कर चर्च में ले गए। ISIS आतंकी रेत दिया गला। 7 सालों में 6000 से अधिक मारे डाले गए। जानिए कैसे इस्लामी खिलाफत के लिए हो रहा काफिरों का कत्लेआम। अफ्रीकी देश कांगो में इस्लामी आतंकियों का उत्पात लगातार जारी है। कांगो में ISIS के आतंकी लगातार ईसाइयों को निशाना बना रहे हैं और काफिर होने के चलते उनकी हत्या कर रहे हैं। उन्होंने एक चर्च में गए 70 ईसाइयों की हाल ही में हत्या कर दी गई। कई का गला रेत दिया गया। 2025 के पहले महीने में ही कांगो में इस्लामी आतंकियों ने 80 से अधिक ईसाई मौत के घाट उतार दिए गए। कांगो में जारी अस्थिरता के बीच यहां रहने वाले ईसाइयों के लिए जीना मुहाल हो गया है। 72 का गला रेत कर मारा। दुनिया भर में प्रताड़ित ईसाइयों के लिए काम करने वाली एक संस्था ओपन डोर्स के अनुसार 13 फरवरी 2025 को इस्लामिक स्टेट ISIS के साथ जुड़े लड़ाकों ने लुबेरो इलाके में हमला कर दिया। यहां एक गांव को घेरकर यहां 20 महिलाओं और पुरुषों का अपहरण कर लिए गए। जब यहां के गांव वालों ने इस घटना को लेकर विरोध प्रदर्शन किया तो यह इस्लामी लड़ाके फिर आ गए और 50 और लोगों को उठा ले गए। इसके बाद इन्हें दूसरे एक इलाके में चर्च के भीतर ले जाया गया। इसके बाद यहां इनकी गला रेत कर हत्या कर दी गई। घटना के बाद यहां रहने वाले कई ईसाई अपना घर छोड़कर भाग गए हैं। कई ईसाइयों का अंतिम संस्कार तक नहीं हुआ। ईसाइयों की हत्या करने वाले इस्लामी लड़ाके खुला घूम रहे हैं। हालांकि कांगो के भीतर ईसाइयों पर यह कोई पहला हमला नहीं है। समस्त को प्रभु जीशु नाम मोर आंतरिक नमस्कार। ख्रीष्टर प्रिय भाई एवं भौणी माने ताड़ना विषयटी आजिकाली कौन नुआ विषय नुहे। ये ताड़ना बहुत वर्ष पूर्वर रही आसी। एवं मध्य भारतर अधिकांश अंचल ख्रीस्टियान लोक मान को ताड़ना करा जाउछि। आउ अनेक भावुथिबे हुए तो ताड़ना केवल आमर भारत देशर अच्छी, किंतु प्रिय बंधुगण ये ताड़ना केवल आमर भारत देशर नुहे। ताड़ना समग्र पृथ्वी रही अच्छी ख्रीस्टियान लोक मान प्रति। अनेक भावती जे बाहर ख्रीस्टियान लोक कौन विपद नहीं, कारण बाहर तो समस्ते होजन ख्रीस्टियान, सबु देश हूँ ख्रीस्टियान देश। तेणु से ताड़ना हुए तो आम भारत वर्ष केवल हो, किंतु सेमिति नुहे। जदि आप देखिए आमर भारत वर्ष ख्रीस्टियान विरोधी मान अच्छा, आ भारत बाहर भी ख्रीस्टियान विरोधी अच्छा। एमती किसी देश अच्छी प्रिय बंधुगण से प्रभु जीशुख्रीष्ट को उपासना करने, बाइबल पढ़ा, प्रार्थना करने एक अपराध बोली गणना करा जाए। किसी कम्युनिस्ट देश गुड़िक अच्छी से बाइबल पढ़ा को अनुमति दियंती नहीं, प्रार्थना करने को अनुमति दियंती नहीं। तथापि परमेश्वर अनुग्रह सेठी
ଉପାସନା ହେଉଛି, ଲୋକମାନେ ଗୁପ୍ତରେ ଉପାସନା କରନ୍ତି ଆଉ ବେଳେବେଳେ ଧରା ମଧ୍ୟ ପଡ଼ିଯାଆନ୍ତି। ଆଉ ଯେତେବେଳେ ଧରା ପଡ଼ିଯାଆନ୍ତି ସେତେବେଳେ ସେ ଦେଶର ଆଇନ ଅନୁସାରେ ସେମାନଙ୍କୁ ଦଣ୍ଡ ବିଧାନ ମଧ୍ୟ କରାଯାଏ। କିନ୍ତୁ ଏଠାରେ ଗୋଟେ ବିଷୟ ହେଉଛି ତାଡ଼ନା ପରମେଶ୍ୱର ନିଜ ଅନୁମତି ଦେଇଛନ୍ତି ଯେ ତାଡ଼ନା ତୁମ ଜୀବନରେ ଆସିବ। ହଁ ପ୍ରିୟ ବନ୍ଧୁଗଣ, ଯଦି ଆମେ ଦେଖିବା ନୂତନ ନିୟମରେ ଏବଂ ପୁରାତନ ନିୟମରେ ଉଭୟ ପୁସ୍ତକରେ ଆମେମାନେ ତାଡ଼ନା ବିଷୟକୁ ଆମେ ଦେଖିବାକୁ ପାଉ। ତେବେ ଆଜି ତାଡ଼ନା ରହିଅଛି କେବଳ ଭାରତରେ ନୁହେଁ, ସମଗ୍ର ପୃଥିବୀରେ ତାଡ଼ନା ରହିଅଛି। ଆଉ ସେଇମାନେ ଧନ୍ୟ ଯେଉଁମାନେ ତାଡ଼ନାକୁ ସହ୍ୟ କରନ୍ତି, ଯେଉଁମାନେ ଯୀଶୁଙ୍କ ନିମନ୍ତେ ଦୁଃଖ କଷ୍ଟ ଉଠାନ୍ତି, ସେମାନେ ଧନ୍ୟ ଅଟନ୍ତି। ଅନେକ ବିରୋଧୀମାନେ ସେମାନେ କମେଣ୍ଟ କରନ୍ତି ଯେ ତୁମ ଯୀଶୁଖ୍ରୀଷ୍ଟ କାହିଁକି ବଞ୍ଚୁନାହାନ୍ତି। ତେବେ କହି ରଖୁଅଛି ପବିତ୍ର ଧର୍ମଶାସ୍ତ୍ର ବାଇବେଲରେ ଲେଖା ଅଛି ତାଡ଼ନା ହେବ। ଯଦି ଖ୍ରୀଷ୍ଟିଆନ ଜୀବନରେ ତାଡ଼ନା ହେବ ନାହିଁ ତେବେ ଧର୍ମଶାସ୍ତ୍ର ହିଁ ମିଥ୍ୟା ହୋଇଯିବ। ହଁ ପ୍ରିୟ ବନ୍ଧୁଗଣ, ସେଥିପାଇଁ ତାଡ଼ନା ରହିଅଛି ଏବଂ ଏହି ତାଡ଼ନା ଦ୍ୱାରା ଈଶ୍ୱରଙ୍କ ବାକ୍ୟ ସଫଳ ହେଉଅଛି। ଆଉ ତାଡ଼ନା ହେଲେ କ'ଣ ହୁଏ ପ୍ରିୟ ବନ୍ଧୁଗଣ? ତାଡ଼ନା ହେଉଛି ସତ କଥା, ତା ସହିତ ପ୍ରଭୁ ଯୀଶୁଙ୍କର କାମ ମଧ୍ୟ ବଢ଼ୁଛି। ଆପଣ ଦେଖନ୍ତୁ, ଯେଉଁ ଯେଉଁ ଜାଗାରେ ତାଡ଼ନା ହେଇଛି ସେ ଜାଗାରେ ଅଧିକ ଯୀଶୁଙ୍କର କାମ ବଢ଼ିଛି। ଖ୍ରୀଷ୍ଟିଆନ ବିରୋଧୀ ତ ଆଗରୁ ଥିଲେ, ନୂତନ ନିୟମରେ ବି ଥିଲେ, ପୁରାତନ ନିୟମରେ ବି ଥିଲେ, ଏବେ ମଧ୍ୟ ଖ୍ରୀଷ୍ଟିଆନ ବିରୋଧୀମାନେ ଅଛନ୍ତି। ଏଇଟା କୌଣସି ନୂଆ କଥା ନୁହେଁ, ଏଇଟା ହେଉଛି ପୁରୁଣା କଥା। ତାଡ଼ନା ଘଟିବା କୌଣସି ନୂଆ କଥା ନୁହେଁ, ଏଇଟା ବହୁତ ପୁରୁଣା ହୋଇଗଲାଣି। ଆଉ ଯେମିତି ମୁଁ କହୁଥିଲି, ପବିତ୍ର ଧର୍ମଶାସ୍ତ୍ର ବାଇବେଲ ଅନୁସାରେ ସେଇମାନେ ଧନ୍ୟ ଅଟନ୍ତି ଯେଉଁମାନେ ଯୀଶୁଙ୍କ ନିମନ୍ତେ କଷ୍ଟ ସହନ୍ତି, ଯୀଶୁଙ୍କ ନିମନ୍ତେ ଯେଉଁମାନେ ତାଡ଼ନା ଭୋଗ କରନ୍ତି। ତେବେ ପ୍ରିୟ ବନ୍ଧୁଗଣ, ଖ୍ରୀଷ୍ଟରେ ପ୍ରିୟ ଭାଇ ଏବଂ ଭଉଣୀମାନେ, ଆପଣ ଦେଖନ୍ତୁ ପବିତ୍ର ଧର୍ମଶାସ୍ତ୍ରରେ ପ୍ରଭୁ ଯୀଶୁଖ୍ରୀଷ୍ଟ ଯେଉଁ ପାର୍ବତୀ ଉପଦେଶ ଦେଇଥିଲେ, ଶେଷ ଉପଦେଶ କ'ଣ ଥିଲା? ଧାର୍ମିକତା ନିମନ୍ତେ ତାଡ଼ନା ପ୍ରାପ୍ତ ଲୋକ ଧନ୍ୟ। ମାଥ୍ୟୁ 5 ପର୍ବର ତାର ଲାଷ୍ଟରେ ପଢ଼ିବେ, 9ରୁ ପଢ଼ିବେ, 9, 10, 11, 12 ଏମିତି ଲେଖା ହେଉଛି, ଧାର୍ମିକତା ନିମନ୍ତେ ତାଡ଼ନା ପ୍ରାପ୍ତ ଲୋକ ଧନ୍ୟ, କାରଣ ସ୍ୱର୍ଗରାଜ୍ୟ ସେମାନଙ୍କର। ଏମିତି ଅନେକ ଉଦାହରଣ ରହିଅଛି ଯେଉଁମାନେ ଯୀଶୁଙ୍କ ନିମନ୍ତେ ତାଡ଼ନାକୁ ସହନ୍ତି, ସେମାନେ ସ୍ୱର୍ଗରାଜ୍ୟର ଅଧିକାରୀ ହୁଅନ୍ତି। ଏଠି ଆମେ ଦେଖାଉଛୁ, ଏଇ ଭିଡ଼ିଓରେ ଆମେ ଦେଖିଲୁ, ଯଦି ଆପଣ ହିନ୍ଦୀ ଯଦି ବୁଝିଥାନ୍ତେ ତାହେଲେ ତ ମୋତେ ଆଉ କିଛି କହିବାକୁ ପଡ଼ିବନି, କିନ୍ତୁ ତଥାପି ମୁଁ କହିଦେଉଛି ଯେଉଁମାନେ କି ହିନ୍ଦୀ ବୁଝିବା ପାଇଁ ସେମାନଙ୍କୁ ଟିକେ ଅସୁବିଧା ହେଉଛି। ଏଇଟା ହେଉଛି ଆଫ୍ରିକା ଦେଶର କଙ୍ଗୋ ବୋଲି ଗୋଟେ ଜାଗା ଅଛି, ଆଉ ସେଠି ISIS ଆତଙ୍କବାଦୀ ଆପଣ ଶୁଣିଥିବେ। ଇଏ ହେଉଛି ଏକ ବହୁତ ବଡ଼ ଆତଙ୍କବାଦୀ ସଂଗଠନ। ଆଉ ଏଇ ISIS ସମଗ୍ର ପୃଥିବୀରେ ରହିଅଛି, ପୁରା ବିଶ୍ୱରେ। ଆଉ ଏମାନଙ୍କ ନେଟୱାର୍କ ହେଉଛି ବହୁତ ଲମ୍ବା। ତେବେ ଏଇ ଯେଉଁ ISIS ଆତଙ୍କବାଦୀ, ଏମାନେ ହେଉଛନ୍ତି କଟ୍ଟର ମୁସଲିମ। ଆଉ ଏମାନେ କ'ଣ କଲେ ନା, କିଛି ଖ୍ରୀଷ୍ଟିଆନ ଲୋକମାନଙ୍କୁ ଅପହରଣ କରିନେଲେ, ଆଉ ଯେଉଁମାନେ ବିରୋଧ କଲେ ପୁଣି ସେମାନଙ୍କୁ ଅପହରଣ କଲେ, ଆଉ ସେମାନଙ୍କର ଗଳାକୁ କାଟିଦେଲେ ଏବଂ ସେମାନଙ୍କୁ ମାରିଦେଲେ ଜୀବନରେ। ତେବେ ପ୍ରିୟ ବନ୍ଧୁଗଣ, ଏମିତି ତାଡ଼ନା ଘଟୁଅଛି। ଆଉ ଆପଣ କେବେ ଭାବିବେ ନାହିଁ ଯେ ମୋ ଜୀବନରେ ତାଡ଼ନା ଆସିବ ନାହିଁ। ତେବେ ତାଡ଼ନା ଆସିବ, କିନ୍ତୁ ଆମମାନଙ୍କୁ ସେ ସମସ୍ତ ବିଷୟକୁ ସହ୍ୟ କରିବାକୁ ପଡ଼ିବ, ସହନ କରି ଯୀଶୁଙ୍କ ନିମନ୍ତେ ବଞ୍ଚିବାକୁ ପଡ଼ିବ। ତେବେ ସ୍ୱର୍ଗର ଆମମାନଙ୍କ ନିମନ୍ତେ ପୁରସ୍କାର ରହିଅଛି। ସମସ୍ତ ଖ୍ରୀଷ୍ଟ ପ୍ରେମରେ ମୋର ଆନ୍ତରିକ ନମସ୍କାର। ପ୍ରିୟ ବନ୍ଧୁଗଣ, ଯଦି ଏହି ଭିଡ଼ିଓ ଆପଣଙ୍କୁ ଭଲ ଲାଗିଥାଏ ଭିଡ଼ିଓକୁ ନିଶ୍ଚୟ ସେୟାର କରିବେ,
चैनल को सब्सक्राइब करेंगे और वीडियो को गोटे लाइक करदे। धन्यवाद।